ເລີຍ. ໂອເຄ ດຽວແທັກກ່ອນແປັບໜຶ່ງ. ຮຽບຮ້ອຍເລີຍເດ້. ເຂົ້າມາແລ້ວຫວາ? ຍັງ. ໄດ້ແຫຼະ. ໜຶ່ງຄົນແລ້ວ. ສະບາຍດີເດີ ສະບາຍດີສອງຄົນເຂົ້າມາ. ສອງຄົນເຂົ້າມາແລ້ວ ເຂົ້າມາ ເຂົ້າມາຫຼາຍໆເດີ ເອົາມາ 100 ຄົນ. ຂຶ້ນເນາະ ຂຶ້ນຍັງ? ສະບາຍດີ ເຂົ້າມາ ເຂົ້າມາ ກົດແຊ ກົດແຊ ດຽວແຈກ. ຂອບໃຈ ຂຽນ ແບກແມ່ນ ຕົວໃດ? ສາມ ເບິ່ງ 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 ເຫັນບໍ່ ເບິ່ງ ເອີ. ຂຶ້ນບໍ່? ແປັບໜຶ່ງເດີ. ເຈັດຄົນ. ເອົາໄປກ່ອນເລີຍ ເອົາປັບ ໂອເຄ ສອງເມຍເລີຍ ຈະໄດ້ທັນງ່າຍ ສອງເມຍ ສອງເມຍ ລຸງ ລຸງ ໂນ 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 ເອີ ເບິ່ງ ນີ້ ຂວາ ບໍ່ ຈັບອີກ ເອີ. ໂອເຄ ມາ ມາ ຈັບໄດ້ບໍ່? ເອີ ດີເລີຍ. ສຳບາຍ ສະບາຍດີ. ສະບາຍດີ 500 ຄົນທີ່ເຂົ້າມາເນາະ. ໂອ້ຍ ມື້ນີ້ເຮົາຈະມາເຮັດຫຍັງມາ? ແຈກນ້ຳແຈ່ວ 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 ຜູ້ໃດແຊ ຜູ້ໃດໄລ້ ຫົວໃຈລັວໆ ແຈກນ້ຳແຈ່ວ. ສະໜັບສະໜູນໂດຍ ຊີພີ ແລະ ຜະລິດຕະພັນໂບໂບ. ມາ ເຂົ້າມາ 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 ກົດໄລ້ ກົດແຊ ກົດໄລ້ ກົດແຊ. ວ່າຢ່າງຄົນທີ່ເປັນຜະລິດຕະພັນໃໝ່ເນາະ ມາພົບກັບແບັກ ແລ້ວກໍບັອບບີ້ ເຂົ້າມາ ຫົວໃຈມາເລີຍ ຫົວໃຈມາເລີຍ. ປະມານ 1000 ຄົນແລ້ວ ເຮົາຈະເລີ່ມກັນ 1000 ຄົນເດີ. ແຈກຄົນລະຄືນ. ໄດ້ແລ້ວ ກູບໍ່ໄດ້ຍິນ ເວົ້າ ຍັງ ຍັງ ຍັງບໍ່ຮອດ 1000 ຄົນ ຮອດ 1000 ຄົນກ່ອນ. 900 ລະ 900 ລະ 900 ລະ ມາ ມາ. 1000 ຄົນລະ ມາ ເອີ ເອົາຫຍັງ ດຽວລອງດູ. ສັດຕ້ອງແມ່ນຮ້ານນ້ອຍດຳ ໂຕນາຮ້ານຜູ້ແຊບເຟີນັ້ນເອງເນາະ. ເຝີແຊບ ເຝີນ້ຳຕົກ ຕ້ອງແມ່ນຮ້ານເພິ່ນເດ້. ແລ້ວກໍມາງ່າຍໆ ເສັ້ນທາງໄປເມືອງເກົ່າ ໜ້າຮ້ານທີ່ວ່າເປັນຮ້ານໝູເນາະ. ແລ້ວເຂົ້າມາ ເຂົ້າມາ ເຂົ້າມາ 1,000 ຄົນ 1,300 ຄົນແລ້ວ. ແຈກ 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 ສາມນະ ເອົາແຕ່ 2,000 ເປັນຫຍັງ? ແມັດບາດເສື້ອເລີຍເນາະ. ແມັດ ແມັດ ໂອ້ຍ ໂອ້ຍ ຈະໄປໂຊກ້າມ. ວັນນີ້ແມ່ນບໍ່ໄດ້ຖ່າຍຢູ່ສະຕູດິໂອ ບໍ່ໄດ້ຖ່າຍຢູ່ນອກເດີ ເນາະ. 1,300 ແລ້ວ 1,500 ຄົນນະ 1,500 1,500 1,500. ຜູ້ໃດກົດຫົວໃຈເດີ ຈະແຈກ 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 1,500 ແລ້ວ 1,500 ແລ້ວ. ໄປຍັງ ໄປຍັງ? ແປດ 2,000 2,000 ມັນອີກເທົ່າໃດ? ເອົາອີກຈັກສອງຄົນເນາະ. ມາ ມາງ່າຍໆ ມາຮ້ານບູບູ ກະສັບມາຮ້ານແຊບປາກສະເລີນແມ່ນແລ້ວ. ຄ່າໂຄສະນາຈ່າຍມາເດີ ຈ່າຍມາເດີ. ມາງ່າຍໆ ມາຮ້ານບູບູ ກະສັບມາຮ້ານນ້ອຍ ເພາະວ່າຢູ່ຕໍ່ໜ້າກັນເລີຍເນາະ ງ່າຍໆ. ປັກໝຸດໄວ້ເດີ ຮ້ານນ້ອຍ ນ້ອຍເຝີແຊບ ຕໍ່ໜ້າຮ້ານບູບູເດີ. ມີຫຍັງແດ່ ຂຽນຄອມເມັນເຂົ້າໄປເລີຍເນາະ ລາຄາເທົ່າໃດ ຂຽນຄອມເມັນເຂົ້າໄປເລີຍ. ມາ ເລີ່ມກັນເລີຍປະ ຫິວເຂົ້າແລ້ວເນາະ. ສະບາຍດີທາງການນະ ໜຶ່ງ ສອງ ສາມ ສະບາຍດີ ສະບາຍດີ ພົບກັບບູບູແຊບເວີນະ. ມື້ນີ້ບູບູແຊບເວີເດີ ຊ່ອງບູບູແຊບເວີ ຫຼືວ່າຜະລິດຕະພັນບູບູແຊບເວີເນາະ ແລ້ວກະຮ້ານອາຫານບູບູແຊບເວີ ທຸກຢ່າງຕ້ອງແຊບເວີ. ແລ້ວກະມື້ນີ້ເຮົາຈະມາເຮັດແນວແຊບໆ ແຊບໆເວີໆເລີຍເນາະ. ພົບກັບນ້ອງ ນ້ອງຫຍັງ ແນະນຳແດ່ ນ້ອງແບັກເດີ ນ້ອງແບັກເດີ. ແລ້ວກະນ້ອງສາວ ແນະນຳຕົວ ນ້ອງເປຍກເກາະ ສາວນ້ອຍບໍ່ໄດ້ເຮັດນາເລີຍຕິ ຂະແໜກກັອບປີ້ແຊບເວີ. ຕໍ່ໄປຊິບໍ່ໄດ້ໃສ່ແບັກແຊບເວີເນາະ ແບັກແຊບເວີ ໂອ້ ແຊບເວີ ແຊບເວີ ເພາະວ່າເປັນທີມງານແຊບເວີເດ້. ສະນັ້ນມື້ນີ້ແມ່ນເຮົາຊິມາເຮັດຫຍັງວະ? ເຮົາຈະມາຣີວິວຜະລິດຕະພັນໃໝ່ ຫຼືວ່າເປັນສິນຄ້າໃໝ່ຂອງພວກເຮົາເນາະ. ເລື່ອງງາມບໍ່? ສຸດຍອດ ສຸດຍອດ. ສະບາຍດີ ສະບາຍດີ. ສະບາຍດີ ເປັນໄງອັນນີ້? ພອນພັນເນົາ ພອນພັນນົກ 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 ແນ່ໆ ພອນພັນນົກ. ຜູ້ໃດໄລ ຜູ້ໃດແຊຈະແຈກແຈ່ວເດີ. ອັນນີ້ຄືແຈ່ວຫຍັງ? ຜູ້ໃດແຊຈະແຈກແຈ່ວ ແຈ່ວຫວານ ແຈ່ວໃໝ່. ໂຕນີ້ແມ່ນເໝາະກັບຫຍັງວະ? ເຊື່ອໜ້ອຍ ເໝາະກັບຍໍຂາວ ຍໍຈືດ ທອດລູກຊີ້ນ ຫຼືວ່າເປັນພັນຫອຍແຄງ ພັນກະປຸ້ນ ແລ້ວກະພັນຫຍັງຕ່າງໆວະ ພັນປາກະໄດ້ທຸກຢ່າງ ມັນຈະມີປະສົມເນາະ ເພາະວ່າມີແຈ່ວຫວານໂຕນີ້ນະ ໃຊ້ໄດ້ຫຼາຍຢ່າງເດີ. ແລ້ວມື້ນີ້ເຮົາກຽມຫຍັງແດ່ມານີ້? ກຽມເຄື່ອງ ກຽມເຄື່ອງຍໍຂາວເນາະມື້ນີ້ເນາະ. ສຳລັບມື້ນີ້ມີຫຍັງ? ອັນນີ້ເຂົ້າປຸ້ນ ອັນນີ້ເຄື່ອງ ໄຂ່ ໄຂ່ຕົ້ມ ໄຂ່ທອດ ໄຂ່ທອດ ໄຂ່ຕົ້ມ. ອັນນີ້ເປັນຫຍັງ ຖົ່ວ? ອັນນີ້ເດ ແຄຣອດ ກິນແຄຣອດຈະໄດ້ໄມ່ແຄເດີ. ຖ້າແຈ່ວຫວານກິນງ່າຍໆ ເພາະວ່າຫຍັງ ມື້ນີ້ຈະມາຣີວິວເລື່ອງເຮັດຍໍຂາວກັນເນາະ. ເຮົາຈະມີຍໍຂາວແບບນີ້ ເຂົາບອກ ລູກໂກ້ບອກວ່າໄວ້ໃຈໂຄສະນາເຮົາ. ມາເລີ່ມກັນເລີຍເນາະ ເລີ່ມເຮັດເລີຍ ເລີ່ມເລີຍ. ມາ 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 ມາ. ເອົາເລີຍ. ໄຫນວະ ແຄ່ຫິວເຂົ້າ. ຂົ້າພີ່ນ້ອງ ຫິວເຂົ້າຢູ່ແທ້ວ່າ ບໍ່ມີແຮງເວົ້ານີ້ນະ. ນະ ລ້າງແລ້ວບໍ່ມືນະ ລ້າງແລ້ວບໍ່ ລ້າງເນາະ ລ້າງເນາະ ເຂົ້າມາກັນເລີຍ ເລີ່ມກ່ອນ ເລີ່ມກ່ອນ ຫິວແຮງ ຫິວແຮງແລ້ວ ທຳໄມຕ້ອງຄົນລະອັນເລີຍ ສະບາຍດີອອລະຊຸມເດີ. ວ່າແທ້ ເຮົາບໍ່ໄດ້ເປັນເດ້ ຄັ້ງແລກເດ້ນີ້ ແທ້ ໄດ້ບໍ່ ໄດ້ບໍ່ ເອົາ. ຂອບຄຸນທີ່ມາດູພີ່ ຕາມໃຈເລີຍ ເປັນຫຼາຍ ເນາະ ເປັນ ຫຼາຍກັນ ແຊບຫຼາຍ ແຊແນ່ ອອນຊຸນ ແຊແນ່ ອອນຊຸນຄົນຫຼໍ່ ສາວ ນີ້ກໍ ຊຸມຊົນຄົນເມືອງກ້ວຍ. ແຊບໆ ອັນບັກຖົ່ວເດີ ລ້າງຢູ່ເດ້ ຫຼາຍຄົນ ສະຫຼຸບແລ້ວກໍມື້ດີກວ່າວະ ຮອດເອົາ ມາ ມາ ລືມແຈວ ລືມແຈວ ບໍ່ຕ້ອງ ຕ້ອງພັນແລ້ວກ່ອນ ອັນທີ່ທ່ອງເລີຍ ໄອ້ນີ້ ເພາະຍັງຊິກິນແບບໄຮໂຊບໍ່ໄດ້ ແລ້ວມັນພັນເດ້ ມັນຕ້ອງໄດ້ເຮັດແບບນີ້. ດູ ຜູ້ໃດສັກທີ ຜູ້ໃດສັກວ່ານະ ອັນນັ້ນຕໍ່ ເອົາພັນອັນນີ້ນະ ໂອ້ ຜູ້ຊົມບໍ່ເຫັນ ຜູ້ຊົມ ຢາກໃຫ້ຜູ້ຊົມ ນີ້ ເປັນທາງເອົາພັນເລີຍ. ນະ ບໍ່ເຄີຍເຮັດຈັກເທື່ອ ເປັນຢູ່ບໍ່ນີ້ພີ່ນ້ອງ ເປັນຢູ່ບໍ່ນີ້ພີ່ນ້ອງ ເປັນຢູ່ບໍ່ ບອກກັນແດ່ ເປັນບໍ່ ບອກວ່າ ບອກວ່າ ບອກແດ່ 1800 ໄດ້ຢູ່ ໄດ້ຢູ່ ພີ່ ໄດ້ຢູ່ ເດ້ ໄດ້ຢູ່ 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 ໄດ້ຢູ່. ຂອບໃຈ 1800 ຄົນທີ່ເຂົ້າມາເດີ ແລະທີ່ສຳຄັນຢ່າລືມແຈ່ວບູບູ ລືມແຈ່ວບູບູເດີ ຂອງພີ່ໃສ່ແດ່ ໂຄສະນາໃຫ້ແດ່ ເອົາຫຍັງແດ່ ເອົາໄປຊິຊະ ໄປລະ ໄປເທົ່າໃດ ຢ່າລືມເດີ ແຈ່ວລູກຊີ້ນ ແຈ່ວຂາວ ແຈ່ວຂາວ ແຈ່ວຮອດ ຕ້ອງຕົວນີ້ ຟັນປາກໍໄດ້ ໃສ່ແຄ່ນີ້ ຫອມໄໝ ຫອມໄໝ ແຊບເນາະ ໂອ້ໂຫ ລົວໆເລີຍ ໂອ້ຍເນາະ ລົວເລີຍ ລົວເລີຍ ໂອ້ຍ ລົວເລີຍ ນີ້ ນີ້ ໃສ່ຫຼາຍ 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 ໃສ່ໜ້ອຍ ໃສ່ໜ້ອຍ ຕົວນີ້ແມ່ນເສັ້ນແລ້ວ ຖ້າຜູ້ໃດມັກສົ້ມກໍເອົາບັກຖົ່ວດິນໃສ່ ບັກນາວ ບັກ ນີ້ຈະ ສົ້ມບໍ່ພໍ ດິນໃສ່ ເຜັດ ອະລ່ອຍ ວ່າມັນມັກໃສ່ໜ້ອຍໜຶ່ງກໍໄດ້ ເພາະວ່າໃສ່ອັນນີ້ມັນຫອມເດ້ ໃສ່ນະ ໃສ່ເລີຍ ພັນນີ້ເລີຍ ແບບບໍ່ແລ້ວ ເປັນຄຸກກີ້ແລ້ວໄດ້ ບໍ່ແລ້ວ ອ່ະ ຊ່ວຍຕົວເອງແລ້ວກັນ ແຊບເວີ ແຊບເວີ ເບິ່ງ ເບິ່ງ ຍົວໆ ເບິ່ງຄົນຍົວໆ ຍົວໆ ຈ້າ ງາບ ງາບ ແລ້ວ ໂອ້ຍ ແຮງມັນເຜັດເນາະ ໂອ້ໂຫ ເຫັນບໍ່ ລອດເລີຍ ລອດເລີຍ ແຊບ ແບບລອງທານເນາະ ຫິວເຂົ້າເນາະ ແຮງຫິວເຂົ້າ ແຮງຫິວເຂົ້າ ແຮງກິນແຮງແຊບ ຍອດ ແຮງຢາກ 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 ຮ້ານນີ້ນະ ມີຂາຍແລ້ວຢູ່ຮ້ານບູບູເດີ ຮ້ານບູບູ ແລ້ວກໍຫາເຂົ້າໄປ ຝົນຕົກເມື່ອວານນີ້ຢູ່ທີ່ ຊີພີເດີ. ຈັກສົມຢາກ ສົມຢາກສົມ ບໍ່ຄັບ ອັນນີ້ ໄອ້ແບັກເອີຍ. 500 ມາ ຜູ້ບ່າວ 500 ມາ 500 500 ໄປ 1,000 ຄົນຍັງຢູ່ເດີ. ບໍ່ມີແຮງເວົ້າ ເມື່ອຍກ່ອນ ແຮງກິນ. ແຊບເວີ ແຊບເວີ ແຊບເວີ. ບໍ່ຕ້ອງຕົກໃຈເດີ ບໍ່ແມ່ນຮ້ານຕຳບັກຫຸ່ງເຜັດເດີ. ອັນນີ້ແມ່ນຮ້ານໂມໂມແຊບເວີ ຫຼືວ່າເປັນຮ້ານໂມໂມແຊບເວີ. ລາຄາເລື່ອງຂາຍເດີ ມາຈາກທິເບດເດີນີ້ເດີ. ແກ່ເບຍ. ເປັນທີ່ບອກນີ້ ຕົ້ມຍຳ ຕົ້ມຍຳເນາະ. ແຊບອີ່ຫຼີ ບໍ່ໄດ້ຂີ້ໂມ້ເດີ. ແມ່ນໆ ແຊບອີ່ຫຼີນະ ຮ້ານເຂົ້າ. ອັນນີ້ແມ່ນໝູ ແລ້ວເຮົາຂົ້ວໃສ່ກັບແຄຣອດ ແລ້ວກໍຂົ້ວໃສ່ເຄື່ອງມັນນັ້ນແຫຼະ ແລ້ວກໍປຸງລົງເນາະ ແລ້ວກໍກຽມເຂົ້າປຸ້ນ ແລ້ວກໍອັນຕ່າງໆ ໃສ່ໄຂ່ນຳ ໃສ່ລະ ແລ້ວກໍຜັດ ຜັດແລ້ວກໍຢ່າລືມຄຸຍໃສ່ແຈ່ວຕົວນີ້ ແຈ່ວຫວານນີ້ລາຄາ 12,000 ກີບ. ລາຄາລ່ວງໜ້າ ລາຄາແບບງ່າຍໆ ລາຄາແບບໂຄວິດ ໂຄວິດຫັ້ນນະ ບໍ່ຕ້ອງໄປຕຳແຈ່ວເຮັດເມື່ອຍ ບໍ່ວ່າຊິແຊບຫຼືບໍ່ແຊບ ຢູ່ນີ້ລະແຊບເລີຍ ເກັບແຕ່ເທື່ອລະແຊບເລີຍ. ເບົາ ເບົາ ໄປຊ່ວຍທຳມາຫາກິນນະພີ່ເບົາ. ເປັນໄລທີ່ແບບເມື່ອຍ ກຽມໄຟແບບນີ້. ໂອ້ ໃຫຍ່ໂພດ ໃຫຍ່ຂຶ້ນ ໃຫຍ່ຂຶ້ນວ່າ. ນີ້ ມຶງຫຸງເຂົ້າ ມຶງໄປຕະຫຼາດຕົວະ. 7,000 ຄົນ. ກິນມາລະ ກິນມາລະ ມາກິນ ສະບາຍດີ. ຕອນນີ້ດີໄຊ ໂມ ເອີ ກໍດີໄຊເນີລະດັບໂລກ ລະດັບປະເທດ ໃຊ່ແລ້ວ ຈິມມີຮ້ານຂາຍເຄື່ອງສຳອາງທີ່ດີທີ່ສຸດໃນເມືອງປາກຊັນ. ເຄື່ອງສຳອາງດີ ເຄື່ອງສຳອາງຄື ເຄື່ອງສຳອາງໃນຕະຫຼາດກຳລັງ ເຄື່ອງສຳອາງຮ້ານຈິມມີ. ຫົວໃຈມາລັວໆ ດີໄຊເນີ ຫົວໃຈມາລັວ ດີໄຊເນີ. ແຊບ ແຊບ ບໍ່ໄດ້ໃຫຍ່. ນີ້ເບີຖ່າຍວິດີໂອ ຖ່າຍໜ້າຮ້ານ ເພື່ອບັນຍາກາດ. ກິນຫຍັງບໍ່ ແດກ ໄມ່ວ່າງ ໄມ່ວ່າງ. ຕອນນີ້ດີໄຊເປັນໃຫຍ່ແລ້ວ ລາຄາປັກໝຸດເດີ ລາຄາປັກໝຸດເດີ. ກໍແມ່ນ ໄອ້ບ່າວສະຫຼາຍ ໄອ້ບ່າວສະຫຼາຍເລີ່ມມີແຟນແລ້ວຫວາ? ບໍ່ບອກ ບໍ່ບອກ ອິນບັອກ ອິນບັອກ ສົນໃຈມາຝາກເບີໄວ້ເດີ. ມີເມຍແລ້ວ ມີເມຍແລ້ວຈ້າ. ອະ ລວຍມາກເລີຍ ທີ່ບ້ານ ອະ ລວຍມາກເລີຍ ອະ ອະ ລວຍຈັງ ອູ້ ອະ ລວຍຈັງ ອູ້. ອະ ລວຍ ອະ ລວຍ ອະ ລວຍ ຕໍ່ ດົວ ດົວ ດົວ. ໂອ້ ຄັນບໍ່ຫິວແຮງ ຊິຄ່ອຍຫຼາຍກວ່ານີ້ເນາະ. ແມ່ນ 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 ຫິວແຮງເລີຍ. ບໍ່ໄດ້ເວົ້າໃຫຍ່ ເວົ້າສ່ຳໂຕ. ໂອ້ 20 ໂລໜຶ່ງ. ແມ່ນ ແມ່ພັນກໍບໍ່ເປັນນະ. ໂອ້ຍ ຢາກຂັບປະກາດແມ່ນເດ້ ໄປມາພັນປີເນາະ. ເກັບຂີ້ພູເດ້ ເກັບບໍ່ໄດ້ແລ້ວຂີ້ພູນັ້ນນະ ເພາະວ່າຫຍັງ ມັນແຊບເດ້ ມັນແຊບກິນລົງໄປ. ໂອ້ ແຊບ. ພັນບໍ່ເປັນ. ໃຫຍ່ແທ້ວະ. ຄືລູກປືນເລີຍວະ. 1,200 ແລ້ວ. ເຖົ້າແກ່ 1,200 ຄົນແລ້ວ. ເບິ່ງນຳແກ້ວກ່ອນທຸກຄົນ ຍິ້ມກ່ອນເລີຍ. ບໍ່ໄດ້ແວບດອກ. ມີໃຜໄດ້ເສຍປຽບ? ກດໂຕເມື່ອວານນີ້ນະ ກົດໂຕເມື່ອວານນີ້. ຂາຍຕອນນີ້ມີຂາຍຢູ່ທີ່ຊີມີເນາະ. ຕ້ອງການຢູ່ຮ້ານບູບູ. ແລ້ວກໍຢູ່ທຳງານເນາະ ທີ່ທຳງານອາຫານ ທຳງານທົ່ວໄປ. ແລ້ວມັນເປັນຕົວແທນໃຫ້ເຈົ້າມາເບິ່ງ ຫາວຽກຢູ່ໄທ. ສຳລັບໃຜທີ່ຢາກເປັນຕົວແທນເນາະ ກະຕິດຕໍ່ໄດ້ທີ່ 096995 ຫຼືວ່າອິນບັອກເປັນ. ຢາກເປັນຕົວແທນກໍໄດ້ເດີ ຢາກເປັນແຟນກໍໄດ້ ໂສດຢູ່. ຂາຍຂອງ ໄມ່ຂາຍຕົວເດ້. ລວຍ ລວຍ ລວຍ. ລວຍ ລວຍ ລວຍຕໍ່ໄມ່ຫຼໍ່ແລ້ວນະ ທີ່ວ່າ ວ່າຈະຕາຍ ໄມ່ໄດ້ກິນຢາແລ້ວ ເພາະກິນຢາຕາຍມັນໄມ່ປອດໄພ ກໍເລີຍມາຂັບວິນມໍເຕີໄຊໃຫ້ພໍ່ຂາຍແຈ່ວ. ແຕ່ຮູ້ວ່າແຊບສ່ຳໃດເດີ ຕ້ອງມາອຸດໜູນເດີ. ແຈ່ວຫວານເນາະ ກິນໄດ້ກັບຍໍຂາວ ຍໍທອດ ປໍເປ້ຍ ພັນເຂົ້າປຸ້ນ ພັນຊີ້ນ ພັນໝີ່ ພັນຫອຍແຄງ ພັນສາລະພັດ ສາລະພັດ ຫຍັງກໍໄດ້ໝົດ ອັນນີ້ປະສົມ ນ້ຳປາເນຍ ນ້ຳປາກໍໄດ້. ເຊັກບໍ່ມີເສັ້ນເນາະ. ນີ້ເດັກນ້ອຍນະ ມັນແບບຄັກດີເດ້ ງາມເລີຍເດ້. ງາມນີ້ນະ. ເອີ ຫາທີ່ງາມ ພໍແຕ່ຕ້ອງແຊບອີກ ແຊບອີກນີ້ ແຊບອີກນີ້ ມາເດີ ມີເດີ ມາເດີ. ງາມຢ່າງດຽວບໍ່ໄດ້. ໂອ້ຍ ແຊບແນ່ນອນ ມີແຈ່ວ. ໂອ້ ຂອບຄຸນຄ່ະ. ແຈ່ວຫວານ ເຈົ້າທອດ ເຈົ້າຈືນ ເຈົ້າຂາວ ພັນຊີ້ນ ພັນຫອຍແຄງ ລູກຊີ້ນ ພັນໝີ່ ພັນເຂົ້າປຸ້ນ ຊີ້ນແຈ່ວໝູ ພັນປາ ໄດ້ໝົດ. ມັກສາຍຫວານອັນນີ້ນະເນາະ ມັກຫວານເລີຍ ສາຍກະບີ. ຈວດ. ຈິມมี่ມາ ຈິມมี่ ຈັກແຫ່ງ. ແມ່ນແລ້ວແຕ່ບ່າວຈະໄລຟ໌ໄປພ້ອມອ່ະນັ້ນເອງ ໄລຟ໌ ຝາກດູໄປເລີຍ ຝາກດູໄວ້ເດີ ຝາກດູໄວ້ເດີ. ເປັນໄຫມ? ອະໄລ? ຮູ້ນະ. ແຕ່ໄດ້ບາງສ່ວນ ໄດ້ບາງສ່ວນຫຼາຍໄປບໍ່ ໄດ້ ໄປຢາກໄປເນາະ ຕັດໃຈ. ສອງຄົນຢູ່ເຮືອນເດີ. ປາອຶ່ງບໍ່ໄດ້ຂາຍ ປາອຶ່ງເຮັດແດກ. ນີ້ ອັນນີ້ຫວາ ໄປສົ່ງໃຫ້ເດີ. ແຈ່ວໄດ້ ສອງຊຸດແລ້ວນີ້. ບໍ່ໄດ້ຂາຍອັນນີ້ ບໍ່ໄດ້ຂາຍຍໍເດີ ຂາຍແຈ່ວ. ນົວ ອະລ່ອຍ. ຂອບໃຈ 1,500 ຄົນເດີ. ຮູ້ສຶກວ່າຈະແໜ້ນແລ້ວນະເນຍ. ສຳລັບຮ້ານອາຫານໃດທີ່ແບບວ່າບໍ່ມີເວລາ ຫຼືວ່າແບບຫຍຸ້ງຍາກນະ ຊື້ແຈ່ວຢູ່ນີ້ໄດ້ປະມານສີ່ຫ້າຈານ ສີ່ຫ້າຖ້ວຍນ້ອຍ. ແຊບ ແຊບເວີແລ້ວ. ໂອເຄ ແຊບແຮງ ອະລ່ອຍ ອະລ່ອຍ. ອັນນີ້ແມ່ນອັນຍໍເດີ ງ່າຍ. ຜັດເອງ ແດກເອງ ອະລ່ອຍເອງ. ມີຫຍັງແກ້ວຢູ່ບໍ່? ບໍ່ຍົວ ບໍ່ຍົວ. ໜ້າກິນ ຢາກກິນເລີຍ. ທ່ານວ່າມັນໃຫຍ່ ແຊບແຮງອີ່ຫຼີ. ມີແຮງເວົ້າຍັງໄງ ກິນກ່ອນ. ອ້າວ ມາກິນໂຊ ກິນໂຊແລ້ວມາເວົ້າໂຊ. ເອົາໄປກ່ອນ. ເພື່ອເຂົ້າມາກົດແຊເດີ ຊິແຈກແຈ່ວເດີ. ຫອຍແຄງຍັງບໍ່ໄດ້ມີຫອຍແຄງ ຫອຍແຄງຍັງບໍ່ໄດ້ມີຫອຍແຄງ. ຂາຍແຈ່ວ ຂາຍແຈ່ວຢູ່ຂ້າງນີ້. ໄປກິນໂຕກ້ອງດູຊິ. ຫຼັງຈາກທີ່ອັນນີ້ເພິ່ນກໍຊິຈົບໄລຟ໌ ເພາະວ່າບໍ່ມີຫຍັງກິນໃຫ້ເບິ່ງແລ້ວເດ້. ມາກິນໂຕກ້ອງ ແບ່ງກັນໄປເນາະ. ເອີ ແບ່ງກັນກ່ອນ. ຢ່າລືມເດີ ຝາກແຈ່ວຫວານ. ໂອ້ຍ ມັນບໍ່ແມ່ນ. ຍໍຂາວ ມີແບບນີ້ ຍໍແບບນີ້ ຍໍແບບນີ້ ແລ້ວກໍຍໍທອດ ປໍເປຍະກໍໄດ້ເດີ ແລ້ວກໍມີຍໍທອດ ຍໍຂາວ ລູກຊີ້ນ ຜັດຫອຍແຄງ ທັງຊີ້ນ ມັນມີ ບໍ່ມີ ຢູ່ທີ່ຫຍັງ ເພິ່ນກໍແຊບໆ ໜຽວໆ. ເຂົ້າໃຈ 2,000 ຄົນເດີ. ເຫັນ ຮະ ຈັກເຫັນເພິ່ນແຫຼະນະ. ໂອເຄ ເຫັນແລ້ວກໍເລີຍ ວາງໄວ້ກ້ອງຕົກເລີຍ. ໂອ້ຍ ມັນຕິດກັບອັນໃດວະ ມັນແໜ້ນເລີຍ. ຈະແພ້ໃຊ່ໄໝ? ເວົ້າເປັນພາສານະລູກ ພາສາບ້ານຕູນ ເວົ້າເປັນພາສາບ້ານຕູນ. ແຈັບເນາະ ແຈັບ ພາສາ ແຈັບແຕ່ແຈັບວ່າ ພາສາຝຣັ່ງນະ ຝຣັ່ງ ຝຣັ່ງ ຝຣັ່ງບ້ານໂຕວ່າຫຍັງ? ບ້ານໂຕວ່າຫຍັງ? ເວົ້າແບບຝຣັ່ງສອງຄອນດູ. ຝຣັ່ງສອງຄອນ ຝຣັ່ງສອງຄອນ. ປາກເກດ ສະບາຍດີ ປາກເກດກັບເຕົ້າມີໄຊເດີ. ກິນເລີຍ ກິນເລີຍ ກິນເລີຍ. ໄປເດີ ອ່ານໄດ້ແລ້ວບໍ່? ໄຫຼແນ່ນອນ ທຳລາຍ. ມາເດີປາກເກດເດີ ອາຫານແຊບ ຕ້ອງແມ່ນ 99 ມີໄຊ ເພາະວ່າຫຍັງ ເພິ່ນເປັນເຊຟໃຫຍ່ ເຊຟໃຫຍ່ລະດັບ 10 ກວ່າປີແລ້ວໃນຕຳນານ ອະລ່ອຍ ອະລ່ອຍມາກ. ຢ່າລືມ ຈ່ວຫວານເດີ ປາເກດແຊເດີ ປາເກດເດີ ປາເກດແຊ ແຈກແຈ່ວໃຫ້ປາເກດ ແຈ່ວຫວານເດີ. 21,000 ຄົນຕອນນີ້ຄ່ະ. ມາແລ້ວ ພ້ອມແລ້ວ ມາແລ້ວ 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 ຫຸຍ ຫຸຍ ແຈກຫຸຍ ແຈກແຈ່ວ ແຈກໃຫ້ເລີຍ ແຈ່ວຍໍຂາວ ຍໍຈືນ ພັນຍໍ ພັນຊີ້ນ ພັນໝີ່ ຫອຍແຄງ. ແຊບ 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 ແຊບຫຼາຍ ທຸກຄົນແຊບເວີ ມາແລ້ວເຮີ້ຍ ມາແລ້ວພີ່ນ້ອງເອີຍ ແບ່ງຍ່ອຍພີ່ນ້ອງ ພີ່ບ່າວແດກຄົນດຽວເລີຍ ແບ່ງພວກນ້ອງພວກຫຍັງເລີຍ. ຕອນແລກໆ ພີ່ບ່າວກໍຫ່ວງຢູ່ ເລີ່ມມາພີ່ບ່າວກໍຫ່ວງ ພີ່ບ່າວແດກຄົນດຽວ ອີ່ມຄົນດຽວ ພີ່ບ່າວບໍ່ສົນໃຈໃຜເລີຍ. ເຮັດຢ່າງນີ້ຈະເຕະພີ່ບ່າວກິນຢາຢູ່ປາກຕາຍເລີຍ ສົນໃຈພີ່ບ່າວນະ. ບ່າວອີ່ມເລີຍ ນອນແລ້ວບ່າວ. ດຽວພີ່ບ່າວແບກໄປແດກໂຊ ແດກໂຊແມ່ປານີ ດຽວພີ່ໄປ ດຽວແບກໄປກ່ອນ. ດຽວ ຢາກໃຫ້ໄປ ໄດ້ໄປກິນໂດນະ ກໍຕ້ອງຫົວໃຈມາກ່ອນ ຕ້ອງໄປຫົວໃຈມາກ່ອນ. ເບິ່ງຫົວໃຈລັວໆເຂົ້າມາຊິໄປ. ເອີ ຖ້າໄມ່ມີໃຈກໍໄມ່ໄປນະ. ກໍລືມແລ້ວ ລືມແລ້ວ ແຊບແບບໃດ ຕ້ອງແຊບແບບບູໂບ້ ແຊບເວີ ໄຫນອະ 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 ມາແລ້ວ ມາໄດ້ຢູ່. ເອີ ຂອບໃຈ ແບບເອົາເງິນເດີ ແລ້ວເອົາເຄື່ອງມາສົ່ງ ລາຄາໄລຟ໌ຢູ່ ຂໍໂທດຫຼາຍເດີ. ຮ້ານສະເຕັກແຊບຕ້ອງຮ້ານນ້ອງເບີດຫຼັກ 4 ຮ້ານສະເຕັກແຊບຕ້ອງແມ່ນຮ້ານນ້ອງເບີດຫຼັກ 4 ເພາະວ່າເພິ່ນມາສົ່ງທາງໄລຟ໌ ໂຄສະນາໃຫ້ເພິ່ນແດ່ ມື້ສະເຕັກຟຣີ ແຕ່ບາບີຄິວແຊບຕ້ອງແມ່ນບາບີຄິວໂບໂບເດີ ເຂົ້າໃຈບໍ່? ມີຜູ້ຊອກລູກຄ້າ ແລ້ວກໍນຶກເຖິງແຈ່ວຕ້ອງນຶກເຖິງໂບໂບ ນຶກເຖິງບາບີຄິວກໍຕ້ອງນຶກເຖິງໂບໂບ ແຕ່ເວລາຫິວຕ້ອງມາຮ້ານໂບໂບ. ແມ່ກໍຈະຮັກໂບໂບ ແລ້ວພໍ ມີບັນຫາຕົວໃດຕົວມັນ. ເວລາໄລຟ໌ກໍຈົບໄປແລ້ວ ເພາະວ່າຢ່າງອັນແດກແລ້ວເນາະ. ໄປເລີຍແມ່ ໄປເລີຍ ຈັບໄປເລີຍ ເອີ ແມ່ໄປເລີຍ ກິນດົນໆແດ່ ເພາະດົນໆແດ່. ຮັລໂຫຼ ຮັລໂຫຼ ມີໃຜຢູ່ທາງໃນບໍ່? ອອກມາຫາພີ່ບ່າວແດ່ ອອກມາຫາພີ່ບ່າວແດ່ ມີຄົນຢູ່ໃນຫັ້ນບໍ່? ມີຄົນຢູ່ໃນຫັ້ນບໍ່? ເລ່ນໄປແລ້ວ ນີ້ມັນຈະມາ ອະລວຍ ອະລວຍ ລັວໆ ຫົວໃຈໃຫ້ບ່າວໜ້ອຍ ຫົວໃຈໃຫ້ບ່າວໜ້ອຍ ບ່າວຈະແດກໂຊແລ້ວ. ອະລວຍໄໝ? ອະລວຍແບບສາວຕາຍ ບໍ່ເຫັນນັ່ງໜ້າພີ່ບ່າວເລີຍ ບໍ່ເຫັນນັ່ງໜ້າພີ່ບ່າວເລີຍ ເຫັນແຕ່ຂີ້ໂພນ ໂອ້ຍ ບໍ່ເຫັນນັ່ງເລີຍ ຜົມຍໍໆລົງໜ້ອຍດິ. ໄມ່ເຫັນໜ້າມຶງເລີຍ ດູດິ ກໍໜ້າໄປປ້ອນເທົ່ານັ້ນນະ ບ້າວ ມຶງໄປອີກບ້ານໜຶ່ງ ບອກແກ ບອກວ່າໄປສູ່ຄົນໄດ້ສູ່ກິນແລ້ວ. ອະລ່ອຍຈັງ ອຸ້ຍ. ແອບສະອາດຫຼາຍໆ ຫຍັງເປັນຫຍັງ ພັນງົວ ພັນງົວ ເພິ່ນບໍ່ໄດ້ກິນງົວ ອະໄລອະ. ໃຈລັວໆ ຂອບໃຈເດີ. ຂອບໃຈນ້ອງປີ້ ທັນເປັນຢູ່ ແບກເຂົາຈະຖາມເລີຍ ທັນເປັນຢູ່ ແຕ່ວ່າມັນກໍແບບບໍ່ງາມ ມັນກໍພໍກິນໄດ້ນະ. ເຊ ແຊບເວີ ແຊບເວີ ແມ່ ຂະໜາດແບບພັນຈົນຊິໝົດແລ້ວ ຍັງແບບຍັງເຂັ້ມຂຸ້ນຢູ່ນະ. ຫຼາຍໆອັນ ຢ່າລືມເດີ ແຈ່ວຫວານບູບູ ແຊບເວີ ຍໍຂາວ ຍໍຈືນ ຢ່າລືມຈຸ່ມດາດເດີ ອັນນີ້ ກໍເປຍ ອັນນັ້ນມັນຂາຍຢູ່ແລ້ວລູກ. ຕົວໂຄສະນາມັນແດງ ອີກຄົນໜຶ່ງອະ ອີກຄົນໜຶ່ງ ຫອຍ ຫອຍ ຈະດີໄໝເນຍ ຈະດີໄໝເນຍ. ຫອຍອະ ຫອຍອະ. ອ້າເປີ 32 ເຫຼັ້ມ ມຶງອ້າເປີ. ອໍ ຮູ້ວ່າລູກບໍ່ໄດ້ມາເນຍ. ມາດູສະຫຼັບບັນດາແດງເດີ. ເບິ່ງເດີ ແດງແລ້ວ ແດງ ແດງ ແດງວ່າ ດຽວເກີດເກມເພື່ອອະໄລ? ນ້ອງສາວຊິກິນແລ້ວເດ້ ຫອຍອະ ຫອຍອະ. ມື້ໜ້າຖ້າເຮົາໄປໄລຟ໌ຂາຍເຄື່ອງສຳອາງ ໄດ້ ໄດ້ ຈະມີວັນຈັນມາໄລຟ໌ຂາຍເຄື່ອງສຳອາງ ໄດ້ຕົວະ ແຕ່ງໜ້າໃຫ້ພີ່ບ່າວກໍໄດ້ນະ ແຕ່ງໜ້າຕົວະ ວິທີແຕ່ງໜ້າຈາກຈົບເປັນຄົນເປັນຈັ່ງໃດນະ. ທີ່ເບິ່ງຫຼາຍຍັງເປັນອັນນີ້ຄື ລາວກໍສວຍ. ມາ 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 ລາວວ່າສວຍ ຕັ້ງມາ ຕັ້ງມາ ແລກ ມາແລກດ້ວຍກັນ. ກິນມາຫຼາຍຍັງອະລ່ອຍທີ່ສຸດ ບ້າ ລາວວ່າສວຍ ໄມ່ໄດ້ ລາວ ອະລ່ອຍຈັງຫູ້ ອະລ່ອຍຈັງຫູ້. ມາ ມາ ຕັ້ງມາ ມາໄລຟ໌ ມາແລ້ວ ອະລ່ອຍ ອະລ່ອຍ ເພງມາແລ້ວ ອະລ່ອຍ. ຂອບໃຈເດີ 8,000 ຄົນທີ່ຍັງຢູ່. ຢ່າລືມຜະລິດຕະພັນໂບໂບແຊບເວີ ອັນຫຍັງ ຂອງໃຜ? ປາ ຂອງປານະ. ວ້າວ ອັນຫຍັງນະ ອະໄລນະ ເອກະສານສັ່ງຊື້ອະ ຮັກອະໄລນະ. ເອກະສານສັ່ງຊື້ ເອກະສານສັ່ງຊື້ ພັນຂວັນນະ ບໍ່ໄດ້ຊື້ແຈ່ວ ໄດ້ຊື້ໂຕກູ. ຂອບໃຈນ້ອງງຸ້ຍຄົນງາມນະ ໄປແຈກແຈ່ວນະ. ຢູ່ສາມຄົນວ່າ ນາງກໍຈະໄດ້ສະໄລຈົບ ຈົບແລ້ວ ຈົບແລ້ວ ໝົດແລ້ວ ເພາະວ່າມັນເບິດນ້ຳກິນແລ້ວ. ແຊບແທ້. ຫຼັງໆ ເວົ້າອັນ ເວົ້າຫຍັງກໍເວົ້າອັນ ເວົ້າປາກໃຕ້ປະສົມອັນຫຼວງພະບາງ. ອີບ້ານະ ໂອ້ຍ ຂ້າມໄປຂ້າມມາ ອີບ້ານະ ຂ້າມໄປຂ້າມມາ ຈັງຫວັດໃຕ້ກັບຈັງຫວັດຫຼວງພະບາງ. ບໍ່ແຊບບໍ່ໂຄສະນາເດີ. ນີ້ ເອົາລ່ວງ ໂອ້ຍ ອ່ານຕົກອະ. ບໍ່ແຊບບໍ່ໂຄສະນາ ໂອ້ ແຕ່ງລ່ວງນະ. ອະລ່ອຍ ອະລ່ອຍ. ອັນນັ້ນກິນກັບອັນນີ້ແຊບ. ເອີ ກິນກັບຂົ້ວຍັງແຊບແລ້ວ. ເພາະວ່າອັນ ຈັ່ງໃດໃຫ້ແຊບຕ້ອງກິນໃສ່ປາກ. ເຮົາກິນໄດ້ນຳປາກ. ກິນຈັ່ງໃດໃຫ້ແຊບຕ້ອງກິນໃສ່ປາກ. ບໍ່ໄດ້ພາໄປໃສ ນ້ອງຮອນນ້ອງຫຸຍ ບໍ່ໄດ້ພາໄປໃສຕິ? ອ້າວ ນີ້ ນີ້ ແປັບດຽວ ແປັບດຽວ. ແຊບບໍ່ແມ່? ເອົາຂອງແຈກກ່ອນ ຢາກໄດ້ບໍ່? ຂອບໃຈທີ່ໄດ້ແຊເດີ ຂອບໃຈທີ່ໄດ້ແຊເດີ. ແຊໃຫ້ໝູ່ຫ້າຄົນນັ້ນມາເອົາຂອງແຈກ. ອ່ະ ດຽວນີ້ຕໍ່ໄປຊິແຈກກ່ອນເລີຍ ອ່ະ ແຈກ 10 ຂວດ ອ່ະ ໃຜຈະບອກກົດດູ ແຊ ແລ້ວກໍແທັກໝູ່ຫ້າຄົນ ແຄປໜ້າຈໍມາເອົາເລີຍ 10 ຂວດ. ບໍ່ 10 ຂວດ ຄູ່ລະໜຶ່ງຂວດ 10 ຄົນ. ອີ່ມຍັງ ໄດ້ອີ່ມຍັງ? ເອົານ້ຳມານິດໜ້ອຍ. ເບົາເບິ່ງ ເບົາມີແລ້ວ. ກະຕິກາເດີ ມັນໜາ ຮັບຂອງແຈກຂອງແຖມເນາະ 10 ຂວດ ມີແຈກ 10 ຂວດ ກົດໄລ ກົດແຊ ແທັກໝູ່ຫ້າຄົນ ຄອມເມັນລົງໃຕ້ເຟສບຸກໂຕນີ້ເນາະ ເຮົາຈະອິນບັອກຫາດຽວກັນ ເອົາໄປເລີຍ ແຈ່ວຫວານ ເຄັກແຈ່ວຫວານນີ້ແຫຼະ. ຂອບຄຸນຄັບ. ມາເຖິງຫົວກະຕິກາ ເອົາອີກ ໃດໃຫ້ມັນແຊບມັນນົວ ມັນໃດກິນໄປ ແຊໄປ ແຊແມ່ ແຊຫ້າຄົນ ແຊຫ້າຄົນເນາະ ແລ້ວກະກົດໄລຫົວໃຈມາ ແລ້ວກະພາບແຈ່ວເລີຍ. ແຊໃຫ້ໝູ່ຫ້າຄົນນະ. ໄປຂອງຫຼວງແລ້ວ ສະໜັບສະໜູນໂດຍ CB ແລ້ວກະແຈ່ວໂບໂບແຊບເບີ ແຊບເບີ. ແຊບຫຼາຍ ແຊບຫຼາຍ ຄຸຍຫຼາຍໆ ແຊບຫຼາຍໆ ແຊບນ້ອຍໆ ຄຸຍນ້ອຍໆ. ດ້ວຍ ຜູ້ລະຄັນກະຈົບໄລເລີຍນະ ອີ່ມເປັນຂ້າໄປຕໍ່ໄດ້ນີ້ນະ ມີງານເດີ ມີງານອີເວັນແຫຼະ. ມາແລ້ວ ໜູເອົາໄປໃຫ້ ມີງານຕໍ່ແລ້ວກະຈົບ ຈະຜູ້ຈະຕິດຕາມ. ຕິດຕາມຕອນຕໍ່ໄປເດີ. ບາງທີອາດຈະລືມທ່ານຂອງທ່ານກໍໄດ້ເນາະ. ຖ້າໄປແຊບເບີ ເອົາໄປຊ່ວງໂບໂບ ທ່າແດກ ຕໍ່ໄປໂບໂບພາໄປຕະລຸຍຮ້ານແຊບ ຮ້ານແຊບໆ. ຕາຍແລ້ວ ໜ້າກົວມາກເລີຍອະ. ເອົາກິນໃຫ້ໝົດແລ້ວກໍຈົບຂ່າວເນາະ ໃບຕອງກໍຊິບໍ່ໃຫ້ເຫຼືອ ມີເລື່ອງເລົ່າ ຝຣັ່ງມາຫຼິ້ນລາວ ແລ້ວກໍໄປຫຼິ້ນເຮືອນອື່ນເນາະ ເຂົາເຈົ້າເລົ່າ ເອົາເຂົ້າຕົ້ມໃຫ້ກິນ ເຂົາເຈົ້າເລົ່າວ່າລາວຟູດ ລາວຟູດ ເຂົ້າຕົ້ມມັນເປັນໃບຕອງເນາະ ບໍ່ໄດ້ກິນໃບຕອງ ເພາະມັນບໍ່ໄດ້ຫຍ້ຳໃບຕອງ ແລ້ວຖາມເປັນຫຍັງແຊບບໍ່ ແຊບ ແຊບຫຼາຍ ແຕ່ວ່າຜັກຄຸມທາງນອກຢາກແຂງ ເພິ່ນວ່າ ຜັກ ມັນກິນທັງໃບຕອງເລີຍ ອາ ມຶງເອີຍ ລາວວ່າ. ສະບາຍດີແບບໃໝ່ຢູ່. ອະໄລ ອະໄລນະ ອະໄລນະ ກູໄມ່ໄດ້ໄປຂ້າມາ. ຈົບແລ້ວເດ້ ຈົບແລ້ວ ຈົບໄລນີ້ນະ ສະໜັບສະໜູນໂດຍເບົາລູກເມື່ອຍ ສະໜັບສະໜູນໂດຍຈາກຜະລິດຕະພັນເບີເບີ ແລະ CP ດ້ວຍ CP ສາຂາບາງຊັນເດີ ຕົວນັ້ນວ່າ ຢ່າລືມເດີ ກົດໄລກົດແຊໃຫ້ທຸກຄົນ. ດູໃຫ້ເຕັມຕາ ແມ່ນເນາະ ນີ້ ນີ້ເປັນໂລໂກ້ ເຫັນຢູ່ນີ້ ເຫັນຢູ່ໃສກະຊື້ເດີ ແຊບແທ້ແນ່ນອນ ເອົາໄປລອງໃຊ້ລອງກິນເບິ່ງເນາະ ຕິ້ງໝົດ. ຮູ້ແລ້ວກະຕິດຕໍ່ມາເລີຍ ເຟສບຸກ ໂບ ຄືເບົາ ເໝືອນມັນມີຄ່າຕົວ ມັນໄລຟ໌ຄົນດຽວ ມັນບໍ່ມີແຮງພູດ. ອີ່ມເງິນ ພໍ ອີ່ມ. ແຊບ ແຊບ ແຊບ. ເອົ້າ ຈັ່ງໃດກໍໃຫ້ເກີນເວລາເດີ ໃກ້ຊິຈົບໄລຟ໌ແລ້ວ. ໄລຟ໌ນີ້ຈະເປັນໄລຟ໌ທີ່ແຊບ ແລະ ມີຄ່າ. ຜີເບົາ ອີ່ມແລ້ວ ຜີເບົາ ຈົບໄລຟ໌ແລ້ວເດ້. ຜີເບົາຈະພາເດັກໄປອີກບ່ອນໜຶ່ງ. ເຂົາແຊບແທ້ບໍ່ໝົດ ໄມ່ຫິວເຂົ້າຫວາ? ລາວຈະເປັນຝຣັ່ງ. ຝຣັ່ງວ່າອາຫານລາວອະລ່ອຍມາກໆ ແຕ່ວ່າຜັກຫຸ້ມຂະໜົມໃບຕອງ ແຂງໄປນິດໜ່ອຍ. ແທ້ເຂົາໄວ້ກິນ. ກິນແລ້ວເປັນຫຍັງ? ຝາກເດີ ຝາກແດ່ ແຈ່ວນີ້ນະ ກະເປີດຕົວມື້ວານ. ນນີ້ເດີ ຮ້ານໂບໂບແຊັບເວີ ແລ້ວກະທີພີ ສ່ວນທາງຮ້ານອື່ນທີ່ຢາກມາຕິດຕໍ່ໄປຂາຍເປັນຕົວແທນ ໂທມາເລີຍ 9995957 ຫຼືວ່າມາຮ້ານໂບໂບ ລາຄາສົ່ງຕ່າງຫາກ ລາຄາຂາຍໃຫຍ່ຕ່າງຫາກ ໃຜເປັນຕົວແທນກະຕິດຕໍ່ເຂົ້າມາເນາະ. ເຖິງເຮົາຈະໄປເປີດຮ້ານໃໝ່ຢູ່ກາງແຂວງໄວໆນີ້ແຫຼະເນາະ ແລ້ວກະເຊິ່ງໜູນໄດ້ເປັນເຊຍ ເພາະວ່າຫຍັງ ເຮົາເຮັດລາວໃຊ້ລາວໄດ້ລາວຈະເລີນ. ແລ້ວມື້ນີ້ກິນໂຊມື້ນີ້ນະ ກໍບໍ່ມີຫຍັງຫຼາຍເນາະ ແຄ່ຢາກມາບອກວ່າ ແຈ່ວຫວານມີເດີ ບໍ່ຕ້ອງຕຳແຈ່ວໃຫ້ມັນເມື່ອຍ ຕຳແລ້ວບໍ່ແຊບ ເປັນບັນຫາ ຜົວຕິດກະຄຽດ ເມຍຕິດກະຄຽດ ບາດນີ້ບໍ່ຕ້ອງມີຫຍັງຄຽດ ເປັນງອນຫຍັງກໍຄືນ້ອຍ ຫຍັງຄືເຈົ້າເບິ່ງແຊບເລີຍເນາະ. ມີຫຍັງຝາກບໍ່? ມີຫຍັງຝາກບໍ່? ຝາກຊ່ອງບໍ່? ຝາກຊ່ອງແດ່ເດີ ຊ່ອງນ້ອງປີ້ງທີ່ເປັນຫວັດເນາະ ປີ້ງທີ່ເປັນຫວັດ ມີຜູ້ໃຫ້ ໄປແລ້ວ ເຟສບຸກແດ່ ນ້ອງປີ້ງທີ່ເປັນຫວັດທີ 9 ພາສາລາວ ຂອບຄຸນຄ່ະ. ເດີ ໄປຍັງບໍ່? ຝາກຫຍັງກໍຝາກຕົວະ ຝາກຮ້ານຝາກຂອງຝາກຕົວະ. ແຕ່ຈະໄປໄກວ່າຮ້ານນີ້ມາຕົກໃສ່ ແວະເຂົ້າມາເບິ່ງກ່ອນເດີ ເຂົ້າມາກິນມາລອງລົດຊາດອາຫານຢູ່ຮ້ານນີ້ເລີຍ. ແຈ່ວດຽວກັນ ຝາກຜະລິດຕະພັນໃໝ່ເດີ ແຈ່ວຫວານເນາະ. ຕໍ່ໄປນີ້ກໍບໍ່ມີຫຍັງຫຼາຍເນາະ ຢ່າລືມສັ່ງຊື້ໄດ້ທີ່ 9995957 ສຳລັບໄລຟ໌ນີ້ເປັນໄລຟ໌ກິນອີ່ມ ແລ້ວກໍແຊບນົວ ຍົວໆປາກ ເປັນໄລຟ໌ທີ່ເລື່ອມມາກ ເລື່ອມເບິ່ງເອງເລີຍເນາະ. ສຳລັບນີ້ຂໍຂອບໃຈແຂກຮັບເຊີນທີ່ສະຫງ່າລາສີ ສົມກຽດສົມບູນ ນ້ອງສາວປັອບປີ້ ສະຖາປະນາ ແລ້ວກໍຂອບໃຈນ້ອງແບັກຮາມ ບໍ່ນັກເຕະບານເດີ ແຕ່ວ່າເປັນນັກແດກ ທຸກອີພີຂ້າງໜ້າຈະມີແດກຮ່ວມກັນເລີຍນະ. ສຳລັບມື້ນີ້ ໂບໂບ ແຊບເວີ ແລ້ວກໍນ້ອງປັອບປີ້ ບັນນາ ແລ້ວກໍແບັກແຮມ ຕ້ອງກ່າວຄຳວ່າສຳບາຍດີ ຂອບໃຈເດີ ບາຍບາຍ. ໂອເຄ ໄປຄືເກົ່າແລ້ວ. ເອົາກ້ອງມາຖ່າຍໜ່ອຍຫຼັງຈົບ.